ວັນນີ້ຜົມຈະມາພູດເຖິງເລື່ອງລາວວ່າກອງຫຼອນມີໄວ້ທຳໄມ, ໃຄເປັນຄົນແຕ່ງຕັ້ງ ແລ້ວມີເງິນເດືອນກິນໄໝເນາະ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດຈະມາພູດເຖິງເນາະ ເລື່ອງລາວຂອງກອງຫຼອນບ້ານ ພີ່ນ້ອງ ຢູ່ທາງຝັ່ງ ສປປ ລາວເນາະ. ຄົນໄທກໍໃຫ້ຄວາມສົນໃຈຫຼາຍວ່າເປັນເຈົ້າໜ້າທີ່ພາກສ່ວນໃດເນາະ, ໃຜເປັນຜູ້ແຕ່ງຕັ້ງ ແລະ ມີເງິນເດືອນກິນຫຼາຍບໍ່ ເຍີະໄໝເນາະ. ດຽວມື້ນີ້ບ່າວຍອດຈະມາເລົ່າສູ່ຟັງ. ຄືກອງຫຼອນນີ້ກໍຄືເປັນທາງຜູ້ໃຫຍ່ບ້ານເນາະ ທີ່ໄດ້ແຕ່ງຕັ້ງເນາະ ວ່າເພິ່ນຈະເລືອກເອົາຜູ້ໃດທີ່ຈະມາເປັນຫົວໜ້າກອງຫຼອນເນາະ. ກອງຫຼອນປົກກະຕິເນາະ ໝູ່ບ້ານປົກກະຕິເລີຍເນາະ ຄືໝູ່ບ້ານທຳມະດາ ສັກປະມານ 100 ຫຼັງຄາເຮືອນເນາະ ກໍມີຢູ່ປະມານເຈັດຫາແປດຄົນເນາະ ກອງຫຼອນ ແລະ ຈະມີຫົວໜ້າຢູ່ສາມຄົນເນາະ ຜູ້ອັນດັບໜຶ່ງ ອັນດັບສອງ ອັນດັບສາມເນາະ. ຜູ້ທີ່ຈະມີອິດທິພົນກໍຄືສາມຄົນນີ້ເນາະ ກອງຫຼອນ ພີ່ນ້ອງ. ກອງຫຼອນຄືຈາກຢູ່ໃນບ້ານເນາະ ຄືຜູ້ໃຫຍ່ບ້ານແຕ່ງຕັ້ງເນາະ ກໍຈະມີສະຫງົບສຸກເນາະ ມີຜູ້ໃຫຍ່ບ້ານສະຫງົບສຸກກອງຫຼອນເນາະ. ຄືກອງຫຼອນກໍຈະແຍກຍ່ອຍມາອີກເນາະ ຈະມີກອງຫຼອນ. ແຕ່ຖາມວ່າມີເງິນເດືອນກິນບໍ່ເນາະ? ກອງຫຼອນໄມ່ມີເງິນເດືອນເນາະ ກອງຫຼອນຈະໄມ່ມີເງິນເດືອນກິນ ກອງຫຼອນບ້ານເນາະ. ຄືຫຼາຍຄົນ ຄົນໄທເນາະ ພີ່ນ້ອງຄົນໄທເພິ່ນໄປແລ້ວອາດຈະເຈີແນວບໍ່ດີເນາະ ໂດນກອງຫຼອນບາງໝູ່ບ້ານເນາະ ຂົ່ມຂູ່ເອົາເງິນ ຫຼືວ່າລີດໄຖ. ອັນນີ້ບ່າວຍອດກໍບໍ່ຮູ້ນະ ແຕ່ວ່າບ່າວຍອດຈະມາເລົ່າວ່າກອງຫຼອນ ທີ່ມາຂອງກອງຫຼອນນີ້ແມ່ນຫຍັງເນາະ. ຄືກອງຫຼອນນີ້ບໍ່ມີເງິນເດືອນກິນ ເພິ່ນຈະເປັນໄປເພື່ອນັ້ນຫຍັງເນາະ ນັ້ນກໍຄືເປັນເພື່ອປ້ອງກັນຄວາມສະຫງົບພາຍໃນໝູ່ບ້ານເນາະ. ກອງຫຼອນນີ້ຖາມວ່າຜູ້ດີມີບໍ່? ຜູ້ດີກໍມີຫຼາຍພີ່ນ້ອງເນາະ ແລ້ວແຕ່ໝູ່ບ້ານກໍຈະບໍ່ຄືກັນເນາະ. ກອງຫຼອນນີ້ໄດ້ເງິນມາຈາກໃສ? ກອງຫຼອນນີ້ຄືໄດ້ເງິນມາຈາກການປັບໃໝເນາະ ຜູ້ທີ່ລັກເປັດລັກໄກ່ພີ່ນ້ອງ ຢູ່ໃນໝູ່ບ້ານເນາະ. ຖືວ່າທຸກຢ່າງໃນໝູ່ບ້ານເນາະ ຂຶ້ນກັບຜູ້ໃຫຍ່ບ້ານເນາະ. ການຈັດຕັ້ງນັ້ນຄືໃຜ? ນັ້ນກໍຄືມີຜູ້ໃຫຍ່ບ້ານ ກອງຫຼອນເນາະ ສະຫງົບສຸກເນາະ ທີ່ເຂົາຮ້ອງວ່າການຈັດຕັ້ງຫັ້ນນະພີ່ນ້ອງ ທີ່ເອົາມາລວມກັນ ແລະ ງານແຕ່ງເນາະ ກະເອົາການຈັດຕັ້ງນີ້ເນາະ ໄປຂຽນບົດບັນທຶກເນາະ ການສູ່ຂໍແມ່ນຫຍັງຕ່າງໆ ກະບ້ານບ່າວຍອດກະຢູ່ທີ່ 500,000 ກີບເນາະ ຟັງບໍ່ຜິດພີ່ນ້ອງ 500,000 ກີບເນາະ ຢູ່ທີ່ປະມານ 900 ເນາະ 800-900 ບາດ ຕໍ່ການແຕ່ງງານໜຶ່ງຄັ້ງເນາະ ພີ່ນ້ອງ ຕໍ່ການແຕ່ງງານໜຶ່ງຄັ້ງ ເພິ່ນກໍຈະໄດ້ເງິນໃນສ່ວນນີ້ນຳເນາະ ແລ້ວກະເຂົາຈະແບ່ງກັນເນາະ ທາງຜູ້ໃຫຍ່ບ້ານແມ່ນຫຍັງຫັ້ນລະ ເພິ່ນກໍຈະແບ່ງກັນ. ຖືວ່າລາຍໄດ້ກໍບໍ່ໄດ້ຫຼາຍນະ ເພິ່ນໄດ້ກໍຫຼາຍ ແລະ ເງິນເດືອນກໍບໍ່ມີກິນເນາະ. ແລະ ຖາມວ່າກອງຫຼອນນີ້ມີອິດທິພົນທີ່ຈະໄປລີດໄຖຄົນໄດ້ບໍ່ເນາະ? ບ່າວຍອດເຊື່ອເລີຍນະ ສະເພາະກອງຫຼອນນະ ຄືກໍຈະບໍ່ມີອິດທິພົນສ່ຳຜູ້ໃຫຍ່ບ້ານເນາະ. ຄືບ້ານບ່າວຍອດນະເນາະ ອັນນີ້ບ່າວຍອດບໍ່ໄດ້ເວົ້າບ່ອນອື່ນນະ ຄືບ້ານບ່າວຍອດກໍຈະ ກອງຫຼອນນີ້ກໍຈະຕ້ອງຟັງຄຳຜູ້ໃຫຍ່ບ້ານອີກເທື່ອໜຶ່ງເນາະ ແລະ ກໍແລ້ວແຕ່ຜູ້ທີ່ຫົວແຂງທີ່ແບບວ່າເພິ່ນເປັນນາຍເນາະ. ບາງຄົນນີ້ ການທີ່ຈະໄດ້ເປັນກອງຫຼອນເນາະ ເພິ່ນກໍມາດບໍ່ທຳມະດາເນາະ ໃສ່ຊຸດ ຈະມີຊຸດກອງຫຼອນເນາະ ຈະມີຊຸດກອງຫຼອນ ແລ້ວກະມີປືນພ້ອມເດ້ພີ່ນ້ອງເນາະ ກໍມີປືນປະຈຳຕຳແໜ່ງເນາະ ຫົວໜ້າເນາະ ກໍຈະມີຫົວໜ້າເພິ່ນນະພີ່ນ້ອງ ກໍຈະມີໄອ້ຄົນລະກະບອກກະບອກເນາະ ທີ່ປະຈຳຕຳແໜ່ງ. ຈັ່ງຄືຫຼາຍໝູ່ບ້ານເນາະ ທີ່ບ່າວຍອດໄດ້ເຫັນນະ ສະເພາະບ່າວຍອດຄືໄມ່ມີເງິນເດືອນກິນເນາະ ເພິ່ນເນາະ ກອງຫຼອນເນາະ ຜູ້ໃຫຍ່ບ້ານແຕ່ງຕັ້ງເນາະ. ຖ້າປຽບທຽບໃສ່ປະເທດໄທເນາະ ຫຼືວ່າຖ້າເວົ້າໃນຄືປະເທດໄທວ່າ ເປັນເຈົ້າໜ້າທີ່ພາກສ່ວນໃດ ກໍຄ້າຍໆວ່າຕຳຫຼວດບ້ານເນາະ ເພິ່ນເນາະ ຄ້າຍໆວ່າຕຳຫຼວດບ້ານ ປະມານນັ້ນພີ່ນ້ອງ ປະມານນັ້ນ. ຄືຈັ່ງບ່າວຍອດໄດ້ຮູ້ເນາະ ຄືຈັ່ງບ່າວຍອດກໍເລົ່າໃນມຸມມອງຂອງບ່າວຍອດນະ ແຕ່ຫຼາຍຄົນ FC ຝັ່ງໄທເພິ່ນກໍຖາມວ່າ ກອງຫຼອນນີ້ຄືອີ່ຫຍັງເນາະ ຄືຜູ້ໃດເປັນຜູ້ແຕ່ງຕັ້ງເນາະ ກໍຄືຜູ້ໃຫຍ່ບ້ານແຫຼະ ເປັນຜູ້ແຕ່ງຕັ້ງເນາະ. ແລະ ຖາມວ່າມີເງິນເດືອນກິນບໍ່ເນາະ ກໍເວົ້າໄດ້ເລີຍວ່າບໍ່ມີເງິນເດືອນກິນເນາະ ເງິນສ່ວນໃຫຍ່ກໍໄດ້ຈາກການທີ່ ເຂົາຮ້ອງວ່າໃດພີ່ນ້ອງ ງານແຕ່ງບໍ່ເນາະ ຫຼືວ່າປັບໃໝບໍ່ພີ່ນ້ອງ ເວົ້າຄະດີ ຜົວເມຍຜິດກັນບໍ່ ປະມານນີ້ເນາະ ກໍຖືວ່າຈະເຂົ້າໄປໃນໝວດໝູ່ນັ້ນເນາະ ເພິ່ນເນາະ ກໍອາດຈະໄດ້ໃນພາກສ່ວນນັ້ນເນາະ. ກໍຖືວ່າຫຼາຍໝູ່ບ້ານກໍບໍ່ຄືກັນເນາະ ຢ່າງໝູ່ບ້ານເພື່ອນບ່າວຍອດເນາະ ພີ່ນ້ອງເນາະ ກໍອາດຈະມີການລຽກເກັບເງິນເນາະ ຫຼືວ່າໄປຈອບແນມເບິ່ງໄວລຸ້ນເນາະ ທີ່ໄປຫຼິ້ນສາວເນາະ ກໍໄປຈອບເບິ່ງ ໄປຈອບແນມ ຫຼືວ່າຈັບຜິດເນາະ ຈົນຫຼາຍເກີນໄປ ຈົນເຮັດໃຫ້ກອງຫຼອນຫັ້ນ ພີ່ນ້ອງ ເວນກຳຕາມທັນ ນັ້ນຄືສານເຕ້ຍເຂົ້າມາ ພີ່ນ້ອງ. ເຮັດໃຫ້ວ່າສານເຕ້ຍເຂົ້າມາ ເພາະວ່າກຸ່ມໄວລຸ້ນເນາະ ບໍ່ພໍໃຈ ເຮັດໃຫ້ໄປຈູດເນາະ ຖຽງນາຂອງກອງຫຼອນນັ້ນເພເບິດເນາະ ພີ່ນ້ອງເນາະ. ອັນນີ້ບ້ານເພື່ອນບ່າວຍອດນະ ແລະກະກອງເຂົ້າເນາະ ເພິ່ນກະຈູດຖິ້ມ ເພິ່ນເຫຼືອໃຈທີ່ແບບວ່າໄປຈອບແນມເພິ່ນຫຼາຍເນາະ. ອັນນີ້ກະເພື່ອນບ່າວຍອດເນາະ ພີ່ນ້ອງ ຄລິບທີ່ບ່າວຍອດໄດ້ລົງໄປນະ ຢາກໃຫ້ທຸກຄົນໄປເບິ່ງເນາະ ທີ່ບ່າວຍອດໄດ້ສຳພາດບ່າວຕົ້ນໃນຄລິບນັ້ນ. ກໍຖືວ່າບ່າວຍອດກະເລົ່າຄ່າວໆປະມານນີ້ເນາະ ຄືວ່າກອງຫຼອນມີໄວ້ທຳໄມເນາະ FC ຝັ່ງໄທເພິ່ນກໍຖາມຫຼາຍ ບ່າວຍອດກໍເລີຍອອກມາຕອບຄຳຖາມເນາະ ອອກມາເລົ່າໃຫ້ພີ່ນ້ອງໄດ້ຟັງວ່າ ກອງຫຼອນນີ້ຄືໄມ່ໄດ້ເປັນເຈົ້າໜ້າທີ່ໃຫຍ່ໂຕນະ ໄມ່ໄດ້ເປັນເຈົ້າໜ້າທີ່ໃຫຍ່ໂຕ ຄືເປັນຄົນຮັກສາຄວາມສະຫງົບໃນໝູ່ບ້ານເນາະ ແລະ ແຕ່ລະໝູ່ບ້ານເນາະ ກໍໄມ່ເໝືອນກັນເນາະ ຫຼືວ່າໄມ່ມີອິດທິພົນໃດໆເນາະ ບາງໝູ່ບ້ານກໍອາດຈະທຳຕົວກາງໄປເນາະ ຫຼືວ່າໄປຂູດລີດນັກທ່ອງທ່ຽວຊາວໄທທີ່ໄປທ່ຽວເນາະ ຄົນໄທເພິ່ນກໍຮູ້ຈັກ. ແຕ່ຖາມວ່າຄືໃນໝູ່ບ້ານບ່າວຍອດຈະມີບໍ່ແບບນັ້ນ? ຄືເຮົາເນາະ ກໍຈະເສຍຄ່າທຳນຽມທີ່ເປັນ ເຂົາຮຽກອະໄລເນາະ ໄປເສຍຄ່າທຳນຽມແລ້ວກໍຄືຈົບເນາະ ໄປເສຍຄ່າທຳນຽມແລ້ວກໍຄືຈົບ. ທຳນຽມແບບວ່ານັກທ່ອງທ່ຽວຕ່າງຊາດເນາະ ເຂົ້າມາກະມາຈົດວ່າ ມາຢູ່ນີ້ກີ່ວັນກີ່ວັນ ປະມານນີ້ນະພີ່ນ້ອງເນາະ ປະມານນັ້ນ. ແຕ່ຖາມວ່າຢູ່ປະເທດໄທ ບ່າວຍອດກະເຫັນ ເພາະວ່າບ່າວຍອດກະບໍ່ໄດ້ຄ່ອຍໄປນອນຢູ່ບ້ານເພື່ອນເນາະ ສ່ວນຫຼາຍກະແບບວ່າມານອນຫ້ອງເຊົ່າແບບຊີ້ກະບໍ່ເປັນບັນຫາເນາະ ຄືຄົນໄທໄປນອນຫ້ອງເຊົ່າບ້ານພັກແບບຊີ້ກະບໍ່ໄດ້ໄປຈົດທະບຽນຫຍັງເນາະ ແຄ່ເຂົ້າມາດ່ານແລ້ວກະຈົບເລີຍ. ແຕ່ຖ້າຫາກວ່າມາທ່ຽວບ້ານບ່າວຍອດເນາະ ໄປທ່ຽວບ້ານບ່າວຍອດຢູ່ທາງຝັ່ງລາວກະ ບ່າວຍອດກະຈະໄປແຈ້ງໃຫ້ເນາະ ຖ້າຫາກວ່າໄປພັກບ້ານບ່າວຍອດນະ ກະຖືວ່າມາພັກຕົງນີ້ນະ ຄົນໄທມາພັກສາມຄົນ ນູ້ນນັ້ນນີ້ ກະເສຍຄ່າທຳນຽມໄປເນາະ. ນີ້ມັນບໍ່ໄດ້ແມ່ນເລື່ອງແປກເນາະ ສຳລັບຄົນລາວ ແຕ່ສຳລັບຄົນໄທເພິ່ນອາດຈະແປກ ເພາະວ່າຢູ່ບ້ານເພິ່ນມັນບໍ່ມີເນາະ ພີ່ນ້ອງເນາະ ບໍ່ມີລັກສະນະນີ້ທີ່ຄືບ້ານເຮົາເນາະ ພີ່ນ້ອງເນາະ. ກະສຳລັບຄລິບນີ້ ບ່າວຍອດກະຈະເລົ່າມາປະມານນີ້ເນາະ. ສຳລັບຜູ້ໃດເຂົ້າເບິ່ງກະຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ແດ່ເນາະ ພີ່ນ້ອງ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.